ཆོས་གྲོགས་ལྷན་རྒྱས་ཚང་མ་ལ་བསམ་དོན་ཆོས་ཀྱི་འགྲུབ་ཅེས་དང་མི་ཚེ་དོན་ལྡན་ཡོང་ཅེས་སི་གསོལ་བ་སྨོན་ལམ་དང་མཉམ་དུ་དེ་རིང་གི་སྤྱོད་འཇུག་གི་སློབ་ཚན་པོ་ཞུས་པ་ཡིན་ན། སྤྱོད་འཇུག་གི་ཤོ་ལོ་ཀ་107པ་ཡང་ན་117། དེ་ནས་ལེའུ་ལ་བརྩིས་པ་ཡིན་ན་ལེའུ་གསུམ་པའི་ཤོ་ལོ་ཀ་དྲུག་པ་གཟིགས་ས་དང་། དེ་ནས་ཕྱག་དཔེའི་ནང་ལོགས་ཀ་འདི་ལྟར་འདི་དག་ཀུན་བྱས་ཏེ། དགེ་བ་བདག་གིས་བསགས་པ་གང་། འདི་ནི་སེམས་ཅན་ཐམས་ཅད་ཀྱི། སྡུག་བསྔལ་ཐམས་ཅད་སེལ་བར་ཤོག་ཟེར་རེ་ཟུག་སྙིང་རྗེ་མིག་དང་ངོ་མ་རྒྱས་པ་ཞིག་མཛད་དེ་ནོག་པ། དེ་ནས་ཡུ་ཡན་ལག་བདུན་ནི་ནང་ནས་ངོའི་ཡན་ལག་པོ་ཞུས་ཏེ་ནོག་བདུན་པ། དེ་ནས་ཡི་ས་ངན་ལ་དེ་ནས་ང་དང་ཡན་ལག་དྲུག་སྐྱོད་ཚར་རེ་ནོག་ཡན་ལག་དྲུག་གི་ནང་ནས་གསུམ་པོ་ཁྱེར་རེ་ཀ་རུ་ཞུས་ཀྱག་ཞུ་ཉམ་པོ་ལེའུ་གཉིས་པའི་ནང་ཞུས། ཕྱག་འཚལ་ཅེས་སི་དང་པོ་ལ་མཆོད་པ་ཕུལ་ཅེས། གཉིས་པ་ལ་ཕྱག་འཚལ་ཅེས། གསུམ་པ་ལ་སྡིག་པ་བཤགས་པའི་ཡན་ལག་པོ་རྒྱས་ཤིང་རྒྱས་པ་ཞུས། ད་དེ་རིང་ང་དང་ཅི་ནོག་ཟེར་ན་ལེའུ་གསུམ་པའི་ནང་ལོགས་ལ། དེ་ནས་དང་པོ་རྗེས་སུ་ཡི་རང་བའི་ཡན་ལག་པོ་ཞུས། དེ་ནས་རྗེས་སུ་ཡི་རང་སོ་ཆོག་གོ་ཤེས་ཟེར་རེ། དེ་ནས་རྗེས་སུ་ཡི་རང་ཆོག་ན་ཕན་ཐོགས་ཅི་ཡོད་ཀྱག་ཟེར་ཏོ་ཞུས། དེ་ནས་མདང་ང་དང་མྱ་ངན་ལས་མི་འདའ་ཟེར་དེ་ནས་གསོལ་བ་བཏབ་ཅེས་དང་། དེ་ན་ཙོགས་ཀ་ཆོས་འཁོར་བསྐོར་བ་ལ་གསོལ་བ་བཏབ་ན་ཕན་ཡོན་ཅི་ཡོད་ཀྱག་ཟེར་ཉམ་པོ་ཕན་ཡོན་བརྒྱད་ཐོབ་པ་ནོག་ཟེར་མདང་ཕི་ཏོག་གི་སློབ་ཚན་ལ་ཏོག་ཕུལ་ལེ་ཟེར་འདུག་ག་ལ། དེ་ནས་ཕན་ཡོན་བརྒྱད་དེ་ནང་ནས་དེ་ནས་མདང་དེ་རིང་མི་ཀུན་ལ་དེ་ནས་བསམ་བློ་བཏང་པ་ཡིན་ན། དེ་ནས་ཅི་དགོས་ཟེར་ནོག་ཟེར་ན་དེ་ནས་ཕྱུག་པོ་དགོས་ཟེར་ནོག་ག་ལ། རྒྱུ་ནོར་ཕྱུག་པོ་དགོས་ཟེར་ནོག་དེ་ནས་རྒྱུ་ནོར་ཕྱུག་པོ་དགོས་སྙིང་འདོད་པ་ཡིན་ན་དེ་ནས་ཆོས་སི་ཐོག་ནས་ཞུས་པ་ཡིན་ན་དེ་ནས་ཚོང་དཔོན་ནས་དེ་ནས་ང་དང་འགྱུར་ཤེས་དྲག་པོ། ཕྱུག་པོ་ཕྱུག་པོ་ཟེར་ན་ཚོང་པ་ཚ་ཚུགས་པོ་ནོག་པ་ཡང་ཚ་ཅིག་ག་ལ། ད་ཚོང་པ་ཡི་ཕྱུག་པོ་སོང་པ་ཟེར་ན་ད་ཕྱུག་པོ་ཅོ་སྙིང་འདོད་ན་ཚོང་པ་ཅོ་དགོས་ཟེར་ནོག་པ། ཏོ་སོང་པ་ཟེར་ན་ཚོང་དཔོན་ཐོབ་པ་ནོག་ཟེར་དེ་ནི་ཚོང་དཔོན་འགྱུར་ར་ནོག་ཟེར་ར་ལ། ད་མྱ་ངན་ལས་མི་འདའ་སྟེ་ཆོས་བཤད་པ་ཆོས་ཉན་པ། ཡང་ན་ཆོས་ལ་སྐུལ་མ་མཛད་པ་ཡིན་ན་དེ་ནི་མྱ་ངན་ལས་མི་འདའ་བའི་རྒྱལ་བ་མྱ་ངན་ལས་མི་འདའ་ཅེས་སྐུལ་བ་བཏབ་ཅེས་དང་ཆོས་འཁོར་བསྐོར་བ་ལ་དེ་ནི་བསྐུལ་བ་ཡིན་ན་མི་བོ་ཕྱུག་པོ་འགྱུར་ར་ནོག་ཟེར། དེ་ནི་དབང་ཆ་ཡོད་ན་དེ་ནི་དབང་ཆ་དྲག་པོ་འགྱུར་ར་ནོག་འཁོར་ལོས་སྒྱུར་བའི་རྒྱལ་པོ་དེ་ནི་དབང་ཆ་གོ་སྙིང་འདོད་ན་ཏོ་འགྱུར་ར་ནོག་ཟེར། དེ་ནི་འཛིང་མོ་དང་དེ་ནི་འབད་དེ་དྲག་པོ་ཅོ་སྙིང་འདོད་པ་ཡིན་ན་ནི་དེ་ནི་ང་དང་ཅི་ནོག་ཞུ་ཉམ་པོ། ཚང་མ་ས་དྲག་པོ་དེ་ནི་འཛིང་མོ་དང་དྲག་པོ་ལྷའི་དབང་པོ་བརྒྱ་བྱིན་ནི་མཛད་ནོག་པ་ལ། ག་ཟུག་ནོག་ཟེར་ན་ལྷའི་དབང་པོ་བརྒྱ་བྱིན་ནི་མིང་ང་དེ་ནི་འབྲོང་འཇོམས་ཟེར་ནོག་ལ། འབྲོང་འཇོམས་ཟེར་ཉམ་པོ་དེ་ནི་ཁོ་ལ་རྡོ་རྗེ་ཡོད་ཀྱག་ཟེར་ནོག་དེ་ནི་ཁོ་རྡོ་རྗེ་ཁྱེར་ཏེ་དེ་ནི་རྒྱབ་བཏང་པ་ཡིན་ན་ནི་དེ་ནི་འགྲེམས་པམ་ཆོན་ནོག་དེ་ནི་ཁོ་དེ་ནི་ཙམ་ཞིག་གྲོང་ཁྱེར་བཅོམ་ཆ་ཡོད་ན་བཅོམ་ཟེར་དེ་ནི་ང་དང་ཅི་ནོག་ཟེར་ཉམ་པོ། ཡང་རྡོ་རྗེ་ལག་པ་ནང་ང་དེ་ནི་ཁོ་རང་ཕྱག་ག་ལོག་སེ་ལེབ་ཟེར་ནོག་ད་ཁོ་འཛིང་མོ་བཏང་ངོ་ནི་ཁོ་ནོག་པ་དེ་ཙོགས་ཐོབ་བེ་ཟེར་ཏོ་དང་དོ་ཞུས་ས་ལ་ད་གསལ་པོ། ད་དེ་རིང་ང་དང་ངོའི་ཡན་ལག་པོ་ཞུ་ཆ་ནོག་པ། དེ་ནི་ངོའི་ཡན་ལག་པོ་ཞུ་རྒྱ་ལ་དང་པོ་བསྔོ་བ་སུ་མཛད་དགོས་སོ་ནོག་ཟེར་ཉམ་པོ་དེ་ནི་བསྔོ་བ་མཛད་ས་ཟེར་དཔང་པོ་ལ་དེ་ནི་ང་དང་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་ཡང་ན་དེ་ནི་བླ་མ་དགེ་བའི་བཤེས་གཉེན་སོ་སོའི་དེ་ནི་ཆོས་འབྲེལ་ངོ་ཐོག་གི་བླ་མ་ཚང་མ་དེ་ནི་བསྔོ་བ་མཛད་ཅེས་སི་དཔང་པོ་ནོག་ག་རུ་བསྔོ་དགོས་སོ་ནོག་ཟེར་ན་དེ་ནི་བསྟན་པ་རྒྱས་ཅེས་དང་འགྲོ་བ་བདེ་ཅེས་ལ་བསྔོ་དགོས་སོ། ཡིན་ན་དག་ས་ཡི་ག་བསྔོ་སྟངས་པོ་ལ་དེ་ནི་བཞི་གསུང་བ་མཛད་དེ་འདུག་ག་ལ། ཅི་ནོག་ཟེར་ན་སྤྱི་བཏང་དགེ་བ་ག་ཟུག་ཅིག་ན་བསྔོ་སྟངས་ཅི་ས་ལ་དེ་ནི་བསྟན་པ་རྒྱས་ས་འགྲོ་བ་རྒྱས་ལ་སྤྱི་བཏང་ནས་བསྔོ་ཅེས། དམིགས་བསལ་གྱི་དེ་ནི་ང་དང་ནད་པ་ཟུར་མོ་ཡོང་ཅེས་སི་དེ་ནི་རྒྱལ་ཆ་ཞིག་དོན་ལ་དེ་ནི་ང་དང་བསྔོ་ཅེས་ཡོད་ཀྱག་དེ་ནི་ང་དང་བཀྲེས་སྐོམ་ལྟོགས་པ་དང་སྐོམ་རིའི་འཇིགས་རི་མཐོང་ག་ནས་དང་མི་མང་པོ་ཞིག་ལ་དེ་ནི་ང་དང་མུ་གེ་དེ་ནི་ང་དང་དཀའ་ངལ་ཐ་ནོག་དེ་ཀུན་ལ་བསྔོ་ཅེས། དེ་ནི་བཞི་པ་ནང་ལོགས་ཀ་ཅི་ཞུས་ཏེ་འདུག་ཞུ་ཉམ་པོ་འདོད་དགུ་འབྱོར་བ་ཟེར། དེ་ནི་ཅི་བསམ་དོན་འགྲུབ་པའི་དེ་ནི་དོན་དག་ལ་དེ་ནི་ང་དང་བསྔོ་ཅེས་ཟེར། དེ་ནི་བསྔོ་ཅེས་པོ་ལ་བཞི་ཞུ་གསུང་བ་མཛད་འདུག་ག་ལ། དང་པོ་དེ་ནི་ང་དང་སྤྱི་བཏང་ནས་བསྔོ་བ་པོ་ཞུས་པ་ཡིན་ན་ཕྱག་དཔེ་དག་ས་དེ་ནི་ཤོ་ལོ་ཀ་དྲུག་པ་གཟིགས་ས་དང་། འདི་ལྟར་འདི་དག་ཀུན་བྱས་ཏེ་ཟེར། དེ་ནི་ང་དང་འདི་ལྟར་འདི་དག་ཞུ་ཉམ་པོ་ཨི་ཟུག་ག་ཞུས་ཏེ་ནོག་ག་ཟུག་ག་ཟེར་ན་དེ་ནི་དཔེ་ཙོགས་ཤིག་ཡིན་པ་ཡིན་ན་འདི་ལྟར་རེ་ཟེར་ནོག་པ་ད། འདི་དག་ཟེར་ཉམ་པོ་དང་པོ་དེ་ལྟར་ཟེར། དེ་ལྟར་ཟེར་ན་དགེ་བ་ག་ཟུག་ཞིག་དེ་ནི་ང་དང་བཅོས་པ་ཡིན་ན་དེ་ནི་ག་ཟུག་བསྔོ་དགོས་སོ་ནོག་ཟེར་ན་འདི་ཀུན་ཀུན་བྱས་ཏེ་ཟེར་ཉམ་པོ། འདི་དག་ཀུན་བྱས་ཏེ་ཟེར་ཉམ་པོ། ད་འདི་དག་ཞུ་ཉམ་པོ་དག་ས་ང་དང་དེ་ནི་ཡན་ལག་བདུན་ནི་ནང་ནས་ཨ་ནི་ཕྱག་འཚལ་བ་དང་མཆོད་ཅིང་བཤགས་པ་དང་རྗེས་སུ་ཡི་རང་བསྐུལ་ཅིང་ཟེར་ཉམ་པོ་ཕྱག་འཚལ་བ་མཆོད་པ་ཕུལ་བ་བཤགས་པ་ཞུས་པ། དེ་ན་ཙོགས་ལ་དེ་ནི་ང་དང་རྗེས་སུ་ཡི་རང་མཆོད་པ་མྱ་ངན་ལས་མི་འདའ་བ་བསྐུལ་བ་གསོལ་བ་བཏབ་པ་ཆོས་འཁོར་བསྐོར་བ་བསྐུལ་བ་གསོལ་བ་བཏབ་པ་ཅེས་སྐམ་པོ་ཚང་མ་ཞུས་ཏེ་ནོག་དགེ་བ་བདག་གིས་གང་བསགས་པ་ཟེར། ད་དགེ་བ་ལྟོ་མཚོན་པའི་དེ་ནི་ང་དང་ལུས་ངག་ཡིད་གསུམ་གྱི་དགེ་བ་ག་ཟུག་ཅིག་བསགས་ཡོད་ན་བདག་གིས་དགེ་བ་གང་བྱས་པ་ཟེར་ཉམ་པོ་དགེ་བ་བདག་གིས་ཚུན་ཚོད་དེ་ནི་ང་དང་ཅོ་ཡོད་པ་ནི་ཕ་ལ། ཡང་མ་ནི་ཚེ་རབས་འཁོར་བ་ཐོག་མ་མ་མཆིས་ནས་དག་ས་ཚུག་པ་དེ་ནི་དགེ་བ་ག་ཟུག་ཅིག་བཅོས་སེ་ཡོད་པ་ཡིན་ན་ཞུས་ཏེ་ནོག་ལ། ཅིའི་གི་དགེ་བ་ཕྱག་འཚལ་བ་དང་མཆོད་ཅིང་བཤགས་པ་དང་རྗེས་སུ་ཡི་རང་བསྐུལ་ཅིང་གསོལ་བ་བཏབ་པའི་ལ་སོགས་པའི་དགེ་བ་གཙོ་བོ་མཚོན་པའི་ཡན་ལག་བདུན་གྱི་དགེ་བ་མཚོན་པའི་དེ་ནི་ཚེ་རབས་འཁོར་བ་ཐོག་མ་མ་མཆིས་པ་ནས་དག་ས་ཚུག་པ་དེ་ནི་དགེ་བ་ཙམ་ཞིག་བསགས་སེ་ཡོད་ན་ཟེར། གང་བསགས་པ་ཟེར་ད་ལ། དགེ་བ་བདག་གིས་བསགས་པ་གང་ཟེར་ཉམ་པོ་དགེ་བ་ཙམ་ཞིག་བསགས་སེ་ཡོད་ན། ད་ལྟའི་དགེ་བ་ཚང་མ་འབྲས་བུ་ཅི་འགྱུར་ཞེས་དེ་ནི་སེམས་ཅན་ཐམས་ཅད་ཀྱི་ཟེར་ར་ལ། དེ་ནི་སེམས་ཅན་དེ་ནི་ང་དང་ཐམས་ཅད་ཟེར་ཉམ་པོ་སེམས་ཅན་ལ་གྲངས་མེད་པ་ཅིག་ནོག་ཞུས་ཏེ་ནོག་པ། སྡུག་བསྔལ་ཐམས་ཅད་སེལ་བར་ཤོག་ཟེར་ཉམ་པོ་དེ་ནི་སེམས་ཅན་ཚང་མ་ལ་དེ་ནི་སྡུག་བསྔལ་ལས་མནར་རེ་ནོག་སྡུག་བསྔལ་ཅི་རིགས་པ་ཞིག་མནར་རེ་ནོག་དེ་སྡུག་བསྔལ་བོ་ཁྱེར་རེ་དེ་ནི་ཐར་ཤེས་སྡུག་བསྔལ་སེལ་ཅེས་ལ་དེ་ནི་ངའི་དགེ་བ་ཚང་མ་ཕན་ཞིག་ཟེར་གི་བསྔོ་ཅེས་པོ་ཅི་ནོག་ཞུ་ཉམ་པོ་དེ་ནི་བསྔོ་བའི་ཡན་ལག་པོ་ཟེར་ཏེ་ནོག་ག་ལ། དེ་ནི་བསྔོ་བ་མཛད་ན་ཅི་ཡོད་ཀྱག་ཟེར་ཉམ་པོ་དེ་ནི་བསྔོ་བ་མཛད་ན་དགེ་བ་བསམ་གྱིས་མི་ཁྱབ་པ་ཞིག་ཡོད་ཞུས་ཏེ་ནོག་པ། ག་ཟུག་ནོག་ཞུ་ཉམ་པོ་ཏེ་ནེ་ང་དང་ཅི་དང་ཏེ་ནེ་ང་དང་དགེ་བ་ཞིག་བྱེད་པ་ཡིན་ན་ནི་ཨ་ནི་དགེ་བ་ཞིག་བཅོས་པ་ཡིན་ན་ནི་ཅི་ནོག་ཞུ་ཉམ་པོ་ཨ་ནི་ཁོ་ཟད་ཚར་ཆ་ཅན་ཅིག་ནོག་ཞུས་ཏེ་ནོག་ཧ་ལ། ཅི་ཞུས་པ་ཡིན་ན་དགེ་བ་བོ་ཚར་ཆ་ཅན་ཅིག་ནོག། ཡིན་ན་སེམས་ཅན་ཐམས་ཅད་ལ་བསྔོ་བྱ། སེམས་ཅན་ཐམས་ཅད་དེ་ཕིའ་བསྔོས་པ་ཡིན་ན་ཏེ་ནེ་སང་གི་རང་གི་དགེ་བ་ཙམ་ཞིག་བཅོས་སེ་ཏེ་དགེ་བ་བོ་ཁྱེར་རེ་ཨ་ནི་ཁོ་སེམས་ཅན་མང་པོ་སོང་པ་སེམས་ཅན་ལ་ཚད་མེད་པ་ཟེར་ནི་ཏེ་ནེ་ཅི་ཡ་ཅི་ཟེར་ཤོག་སེམས་ཅན་ལ་ཚད་མེད་པ་ཟེར་ནི་ཨ་ནི་བསྔོ་བ་བོ་ལ་ཚད་མེད་མཁན་འགྱུར་ཆ་ནོག། ཏེ་ནེ་བསྔོ་བ་ལ་ཚད་མེད་པ་ཟེར་ནི་ཏེ་ནེ་ང་དང་བསྔོ་བ་བོ་ཏེ་ནེ་རྒྱ་ཆེན་མོ་འགྱུར་ར་ནོག། དཔེ་ཙོགས་ཤིག་ཡིན་པ་ཡིན་ན་ཅི་ནོག་ཞུ་ཉམ་པོ། ད་བསྔོ་བ་བསྔོ་སྟངས་པོ་ལ་ཏེ་ནེ་ང་དང་དཔེ་ཆ་ན་གསུང་ཆ་ལ་ཅི་ཟེར་ནོག་ཟེར་པ་ཡིན་ན་ཏེ་ནེ་རྒྱ་མཚོ་པོ་རྒྱ་ཆེན་མོ་མཐའ་མེད་པ་དང་མུ་མེད་པ་ཞིག་ནོག་པ། ཏེ་ནེ་རྒྱ་མཚོ་ན་ཏེ་ནེ་ཆུའི་ཐིགས་པ་ཅིག་བླུགས་བཏགས་པ་ན་ཅི་ཆ་ནོག་ཟེར་ན་ཏེ་ནེ་ཏེ་ཆུའི་ཐིགས་པ་ཁྱེར་རེ། ཏེ་ནེ་ནམ་ཞིག་ཏེ་ནེ་རྒྱ་མཚོ་མ་སྐམ་པའི་བར་དུ་ཏེ་ཆུའི་ཐིགས་པ་སྐམ་མ་མ་ནོག། རྒྱ་མཚོ་སྐམ་ན་ཁོ་ཏེ་ཆུའི་ཐིགས་པ་མཉམ་དུ་ཐད་ཆ་ཅེས་ནོག། ཁོ་ཏེ་ཚང་མ་འདྲེས་ཏེ་ཏེ་ནེ་ནོག་ཞུས་ཏེ་ནོག་ཧ་ལ། ཏེ་ན་ཙོགས་ང་དང་བྱང་ཆུབ་ཏུ་བསྔོ་བའི་དགེ་རྩ་བོ་ཁྱེར་རེ་ཏེ་ནེ་ཇི་སྲིད་ཏེ་ནེ་ང་དང་སེམས་ཅན་ལ་བསྔོ་ཉམ་པོ་སེམས་ཅན་མ་ཟད་ཀྱི་བར་དུ་ཏེ་ནེ་དགེ་བ་བོ་ཏེ་ནེ་ལུས་པ་ཡིན་ནོག། ཏེ་ནེ་དགེ་བ་ལུས་པའི་མཇུག་གུ་ལ་ཏེ་ནེ་འབྲས་བུ་རྒྱལ་ལ་ཡོང་ནོག། ཏེ་ནེ་དགེ་བ་ཟེར་མཁན་བོ་རྒྱུ་གོ་ཟེར་ནོག་པ། རྒྱུ་རྒྱལ་ལ་ཡོད་ཉམ་པོ་འབྲས་བུ་ཏེ་ནེ་ང་དང་ཡོང་པ་ནོག། ཡོང་པ་ཟེར་ནེ་ཏེ་ནེ་ང་དང་ཇི་ལྟར་ཏེ་ནེ་ང་དང་ཅི་ནོག་ཟེར་ན་དགེ་བ་ག་ཟུག་ཅིག་བཅོས་པ་ཡིན་ན་ཏེ་ནེ་བསྔོ་བ་བོ་ཏེ་ནེ་མཛད་དགོས་ཤེས་པོ་ཁག་ཆེན་མོ་ཏེ་ནོག་ཞུས་ཏེ་ནོག་ཧ་ལ། ཅི་ཞུས་པ་ཡིན་ན་ཏེ་ནེ་རྒྱ་ཆེན་མོ་དང་ཏེ་ནེ་མ་ཟད་ཅེས་ལ་ཏེ་ནེ་ཁྱད་པར་ཡོད་ཀྱག་ཟེར་ཏོ་ཞུ་ཟེར་ཏེ་ནོག་ཡ་ལེ།